ସୋଇଲୋ ଫ୍ରେଣ୍ଡସ୍ ମାନେ କେନ୍ତା ସଭିଏଁ ଭଲ୍ ଥିବ? ଆମେ ବି ବହୁତ ଭଲ୍ ଅଛୁ। ଆଉ ଆଜି ଆମେ ଗୋଟେ ଜାଗା ନେଇକି ଯାଉଛୁ, କେନ୍କେ ଯିମୁ କାଣା କର୍ମୁ ଦେଖ, ଖରା ତ ବହୁତ ଅଛି। ଆମର୍ ତୁମର୍ ଦି କେନ୍ତା ଖରା ହେଉଛି ଯେ, ତ ଚଲ ଆମର୍ ବ୍ଲଗ୍ ଥି ଲାଗି ରହ, ଦେଖ ଆମେ କାଣା କାଣା କର୍ମୁ କେନ୍ତି ଯାଉଛୁ ଯେ। ତ ଆମେ କେନ୍ ଇଟା ରେଡ଼ି କର୍ମୁ ଇତି ଅଛେ ନୁ, ଇଟା ମୁଁ ମର୍ଚି ଆଉ ଗୋଟେ ଜିନିଷ୍ ଯଦି ଲାଗ୍ବା ସେଟା ହି କର୍ମୁ ଆନିକି ଯାଇଛି ସେ। ତ ଇଟା ଆଣିଲା, ଇଏ ଇଟା ଆମର୍ ଖଡ଼ିଆ ଏଖେନ୍ ଉଠିଲା, ଦେଖୁଛ କିନି ଏଖେନ୍ ବ୍ରସ୍ କରୁଛେ। ଏ 10-11 ବଜିଲାନ, ଚଲୋ ଆମେ ରେଡ଼ି କରୁ ଆମର୍ ଜିନିଷ୍ଟା। ଆମର ଏଖେନ୍ ନୁନ୍ ମିର୍ଚା ମନିଗଲା, ଆମେ ବାହାରି ଗଲୁ। ଦେଖ ଏପଟ ଟୁକେଲାଟା, ତ ସୋଇଟା ଏବେ ତେଲ ଟିକେ ଚେକ୍ କରୁଛୁ ଅଛି କି ନିନ ନିନ ମରିଲୁ। ଆଇନି ବାଦଲ କରୁଛି ଆଉ ମାନେ ଧୁକୁଛି, କାଁ କାଲି ବର୍ଷା ଅଛି କି ହେଥିଲାଗି। ତ ବସ୍ନୁ, ଏଇଟା ଦେଖ ବସ୍ଲା, ଆଉ ଗୋଟେ ନିଆଁ ବସ, ବସ୍ ରେ ଜଲ୍ଦି ଚଲ। ତ ଏଠି ଗଲୁ ଆମେ, ଦେଖ ସେଇଟା ଆମର ଆମ୍ବୁରେ ଆମ ନି ଫଲି ଆସୁ ଆମ ଆମ୍ବୁରେ। ଆମ କଷ୍ଟ ଅଛି ଯେ ବହୁତ ଆମ ଫଲି ଥିଲା, ଆମ ଫଲିଛେ ସୋ। ଫାଇନାଲି ଯେ ଜାଗାକେ ଆସବାର ଥିଲା ସେ ଜାଗାକେ ପହଞ୍ଚି ଆସିଲୁ ନ। ଇନ୍କେ ଆସିଲୁ ଦେଖ କାଁ ଏଥିର୍ ଲାଗି ଆଇଛୁ, ସୋଇଟା କାଁ ଏଟେ ଦେଖି ପାରୁଥିବ କାଁ କହିଛି ଯେ ପୁରା ଆମ ଲିଓସୋର ପୁରା ଲଦନ ଛାଡ଼ି ଯାଇଛି। ଆଇ ତାକି ଦେଖ ପାଣି ବୋତଲକେ ଧରେଇ ଦେଇଛୁ, ସେଠିକି ଦେଇଛି ଟାଙ୍ଗୁ ଯେ କେନ୍ ଆଣି ଚଳମି ବୋଲିକି ଆଦିରେ ଇନେ ବଡ଼ ବଡ଼ଟା ଆଦି। ତ ଇ ଚଢ଼ଲା ଏ ଡବ ଡବଟା ଠୁଲ ଭୁଏ ବଡ଼ ବଡ଼ ହାତ ହେ ସାଇଡ଼ ନେ ପୁରା ବଡ଼ ବଡ଼ଟା ଅଛି। ଆଇ ଚଢ଼ଲା ଖେନ୍ ଛୋଟ ଗଛଟେ ଖରାପ ନି ଭାବ, ଗଛ ଚଢ଼ୁଛନ୍ ବୋଲିକି ଛୋଟ ଗଛଟେ ବାକି ଆମ ଲାଗି ପରେ କାଁ କର୍ବ, ଟିହିଲି ଚଢ଼ି ଲାଗ୍ସି ଆଉ ଏଖେନି ବି ମୁଇଁ ବି ଚଢ଼ିବି ବୋଲିକରି ଇଟା ମୁଇଁ ହେଲେ ଢିଚ ବି ରୋଡ଼ ଦିନି ପକେଇ ଥାରି ହେ ତଲ୍ ଦି ପକେଇ ଥାଏ। ଡବ ଡବ ଟୁଲ ଚଟନି ବି ବାଟମା, ବେଶୀ ନି ଟୁଲୁରେ ବଡ଼ ହେଲେ ଫେର୍ ନେମା ହେ, ଦୁଇ ଦିନ ଛାଣିକି ଦେମା ଏତେ ଦେବ। ଏ ତ ବେଶୀ ଟଛଟ ଆଣିଠୁ ଇ ମାଇ ଶୁଣନ୍ତା ତ କେତେ ରଚେ ଏଟା ଟୁଲୁଛେ ବି ତ ଏ ଶୁଣନ୍ତା ନି ତୁ ଗାଏଲ ଲାଗୁଛେ ନିଜେ ଧୁକି କରି ଇଟା ପଡ଼ିଥିଲା ଛୋଟଟା ବୋଲି ମୁଇଁ ଶୁଣନ୍ତା କିଛି ଗାଏଲ ଲାଗୁଛେ ନା ରେ କଷିଟା ଗିଲି ଦେଉଛେ ବୋଲିକିରି ଆଉ କେନ୍ ଖାନକୋନେ ଚଢ଼ିଛେ ଏଇଟା ଦେଖ।
सो एतक टुल्लु आज आम आम खाई ही आई छूँ। देख आमटा के सफ्ट के सुंदर दुईटा सारे उतरुन पवन एक्सेस आउचे उतुरे जलवारे पछि बीमा टिके दियो दुके दे अरचे दे मोर हाटा करिया है खोई रे मोर हाटा अरचे दे हेला रि जीरो कम करछि जानु छ गाड़ी आउ छ गाड़ी एक मा मार छि गारे मुकी ला तोर काने देख मैं की करू जा कने तो मुगरा के खूब पाउ चोरी लेकिन के ताई ने नी खाउ कुत लागल जान मारी का मारी का देख छुरी के दे लोग बाजार जी मेरी ने खाऊ तुम हेटा कन उठाबो ना लोग रात ग्रिज ग्रिज ऐसा के लिए करो ऐसा बल कोई साड़ी के लिए लगा दो कोई ली नहीं पछली है काटी ही नहीं सारे गुल गुला मोरे दाम काट देखो दाम काटबो नून टिके दे दूँ पचलाम का नहीं था नून भी नहीं लगे हो खाया मोटे काट बोल रहे को के काट बोल हम खाक बोल मोटे ना खाली बोल रहे चाचनी के धरते थे आमे आगे कोइली बात लावे ना कहते कोइली रे कोइली सरदार ससुर घर के दी कोइली सुनो दा सरदार के दी ये महीने न छिरे आ दियो छिरे ससुर आम तोले सुनो दा सास घर के सो आमे आम ही खाई गन जाइस तलु आम खाई सल्ला बादी टा एखन फलावार छ आ आज बादल करू छ मस्त लाग छ पवन भी बढ़िया हो छ मरले मतल सो आम तेतेल टे टुलवा लगी चलूँ जे मैंने तेतेलटा कहीं उपरे आओ तुर सो इटा खाए सालू आओ भागो छो घर कबाड़ खापी छन कबाड़ ढुक पछि नै खुलवा खुलाबो